ܡܘܚܒ̈ܝ ܐܚܘܢܘ̈ܬܝ، ܚܬܘ̈ܬܝ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܡܪܬܝ ܡܪܝܡ ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܟܗܢ̈ܐ، ܡܫܡܫܢ̈ܐ، ܘܒܢܘܢ̈ܐ ܘܒܢܬ̈ܐ ܟܠܗ، ܒܚܕܝܐ ܝܘܢ ܒܛܝܒܘܬܐ ܕܐܠܗܐ، ܥܡ ܓܡܝܥ ܠܢ ܡܪܝܐ ܠܐܟܐ ܓܘ ܕܐܗܐ ܒܝܬܗ ܩܕܝܫܐ، ܩܕ ܫܪܟܚ ܟܠܢ ܡܢ ܚܕܕܐ ܒܕܐܗܐ ܕܒܚܬܐ ܥܠܝܬܐ ܘܡܥܓܒܢܬܐ ܕܝܠܗ ܪܙܐ ܕܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ. ܐܝܢܝ ܕܐܕܝܘܡ ܒܥܒܕܐ ܝܘܚ ܚܕܒܫܒܐ ܬܪܝܢܐ ܕܐܠܝܐ ܢܒܝܐ. ܗܪ ܕܗܝ ܥܕܢܐ ܙܐ ܥܕܬܢ ܙܝܘܚܐ ܝܠܗ، ܒܝܕܥܝܐ ܝܬܘܢ ܟܠܘܟܘܢ ܘܫܘܪܟ ܠܘܟܘܢ ܓܘ ܥܐܕܐ ܕܨܠܝܒܐ ܡܪܢܝܐ، ܐܝܢܝ ܕܝܠܗ ܚܕ ܡܢ ܫܒܥܐ ܥܐܕ̈ܐ ܕܥܕܬܐ ܕܡܕܢܚܐ ܟܐ ܡܙܝܚܐ ܠܗ. ܐܝܢܝ ܕܗܡܫܐ ܝܠܗ ܒܪܡܙܐ ܡܪܢ ܒܗܡܙܡܢܗ ܐܡܝܪܗ ܓܘ ܩܦܠܐܘܢ 10، ܩܦܠܐܘܢ 24 ܡܢ ܡܬܝ، ܒܐܡܪܐ ܝܠܗ ܩܕ ܐܝܡܢ ܕܐܬܐ ܒܪܘܢܐ ܕܐܢܫܐ ܩܕܡܝܬܐ ܒܬ ܚܙܝܬܘܢ ܢܝܫܢܩܐ ܕܝܗ، ܢܝܫܢܩܐ ܕܒܪܘܢܐ ܕܐܢܫܐ، ܕܒܪܡܙܐ ܝܠܗ ܗܡܫܐ ܥܠ ܨܠܝܒܐ ܡܚܝܢܐ. ܘܕܐܗܐ ܥܕܬܐ ܐܝܬ ܠܗ ܚܕ ܣܝܣܬܡܐ، ܐܝܬ ܠܗ ܚܕ ܛܟܣܐ، ܚܕ ܪܙܐ ܡܘܬܒܬܐ ܝܠܗ، ܟܐ ܫܪܚ ܫܪܝܬܐ ܕܫܢܬܐ ܒܣܘܕܪܐ، ܡܫܚܕܬܐ، annunciation، ܝܢ ܒܫܪܐ. ܚܪܬܐ ܒܬ ܚܙܝܬܘܢ ܒܗܘܝܐ ܝܠܗ ܥܐܕܐ ܕܨܠܝܒܐ، ܝܠܗ ܢܝܫܢܩܐ ܡܢ ܩܕܡ ܐܬܝܬܐ ܕܡܪܢ. ܚܪܬܐ ܫܒܘܥܐ ܐܚܪܝܐ ܩܕ ܒܬ ܥܒܕܚ ܠܗܘܢ، ܕܝܢܐ ܩܘܕܫ ܥܕܬܐ، ܐܢܐ ܘܕܝܢ ܩܕ ܥܕܬܐ ܒܬ ܦܝܫܐ ܡܩܘܕܫܬܐ، ܝܥܢܝ ܒܬ ܩܝܡܝ ܡܗܘܡܢ̈ܐ ܟܠܗ ܒܬ ܐܣܩܝ ܥܡ ܡܪܢ، ܒܬ ܗܘܝ ܚܕܐ ܥܕܬܐ ܕܫܡܝܐ ܘܐܪܥܐ، ܩܕ ܗܘܝ ܡܫܒܘܚܐ ܐܡܝܢܐܝܬ ܘܠܥܠܡ ܥܠܡܝܢ ܥܡ ܡܪܢ ܝܫܘܥ ܡܫܝܚܐ. ܐܕܝܘܡ ܡܫܚܕܬܐ ܝܢ ܐܘܢܓܠܝܘܢ ܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ. ܘܐܝܟ ܒܝܕܥܝܐ ܝܬܘܢ ܗܡܫܐ ܘܐܝܟ ܬܘܢܝܐ ܝܢܐ ܟܗܢ̈ܐ ܩܐ ܕܝܘܟܘܢ ܩܕ ܡܬܝ ܝܠܗ ܗܘ ܝܚܝܕܝܐ ܕܟܬܒ ܠܗ ܩܐ ܕܝܢ ܗܡܙܡܢܗ ܝܢ إنجيل ܕܝܗ ܝܢ gospel ܕܝܗ ܒܠܫܢܐ ܥܒܪܝܐ ܝܢ ܐܪܡܝܐ ܝܢ Syriac، ܩܕ ܟܬܒ ܠܗ ܩܐ ܕܝܢ. ܘܒܬ ܚܙܝܬܘܢ ܗܡܫܐ ܡܬܝ ܘܡܪܩܘܣ ܘܠܘܩܐ ܟܐ ܩܪܝ ܠܗܘܢ synoptic gospel، ܝܥܢܝ ܕܝܢܐ ܗܡܫܐ ܬܠܬܐ ܐܘܢܓܠܝܘܢ̈ܐ ܡܕܡܝܢ̈ܐ ܚܕ ܠܗܘ ܐܚܪܢܐ. ܝܘܚܢܢ ܝܠܗ ܪܒܐ ܦܪܝܫܐ ܣܒܒ ܗܘ ܒܘܫ ܙܘܕܐ ܟܬܒ ܠܗ ܒܘܬ ܕܐܠܗܘܬܐ ܕܡܫܝܚܐ. ܐܕܝܘܡ ܡܫܚܕܬܐ ܐܝܟ ܕܐܡܝܪܝ ܝܠܗ ܡܢ ܟܪܘܙܘܬܐ ܕܡܬܝ، ܝܠܗ ܡܢ ܩܦܠܐܘܢ 13، ܡܢ ܫܪܝܬܐ ܕܩܦܠܐܘܢ 13، ܝܢ ܦܣܘܩܐ ܝܢ إصحاح 13. ܩܕ ܒܚܙܝܐ ܝܘܚ ܡܢܕܝ ܩܕܡܝܐ ܡܪܢ ܫܪܘܝܐ ܝܠܗ ܒܐܡܪܐ ܝܠܗ: ܗܘܝ ܘܡܦܠܛ ܠܗ ܝܫܘܥ ܡܢ ܒܝܬܗ ܘܬܒ ܠܗ ܥܠ ܡܙܕܝܢ̈ܐ ܘܓܡܝܥ ܠܗܘܢ ܟܣܠܗ ܟܢܫܐ ܪܒܐ، ܐܝܟ ܕܐܣܩ ܘܝܬܒ ܓܘ ܠܘܬܟܐ، ܘܟܠܗ ܟܢܫܐ ܟܠܝܐ ܝܗܘܐ ܥܠ ܡܙܕܝܢ̈ܐ. ܘܪܒܐ ܗܡܙܡܢ̈ܐ ܗܡܙܡ ܠܗ ܥܡܝܗܝ ܒܡܬܠ̈ܐ ܘܐܡܪ. ܒܐܢܝ ܐܢܫ̈ܐ ܕܝܢܐ ܒܠܕ ܒܕܐܗܐ ܟܬܒܐ ܩܕܝܫܐ ܒܬ ܚܙܝܬܘܢ ܩܕ ܐܗܐ ܦܣܘܩܐ ܝܢ ܐܗܐ إصحاح ܝܠܗ ܫܪܝܬܐ ܕأمثال، ܫܪܝܬܐ ܕܡܬܠ̈ܐ. ܘܡܬܠܐ ܒܬ ܚܙܚ ܦܝܫܐ ܝܠܗ ܝܗܒܐ ܩܐ ܕܝܢ ܓܘ ܚܕܬܐ ܩܘܪܒܐ 32 ܡܬܠ̈ܐ ܝܢ مثال، أمثال ܝܢ parables. ܘمثال ܝܠܗ ܒܠܫܢܐ ܥܒܪܝܐ، ܚܕܟܡܐ ܓܗ̈ܐ ܐܡܪܚ ܡܬܠܐ، ܐܝܢܐ مثال ܩܐ ܡܬܠܐ ܝܢ مثل ܥܒܪܝܐ ܟܐ ܐܡܪܝ ܠܗ مثال، ܘܝܘܢܝܐ ܦܪܒܘܠܝ ܟܐ ܩܪܝ ܠܗ، ܘparable ܒܠܫܢܐ ܐܢܓܠܣܢܝܐ. ܘܐܝܟ ܕܐܡܝܪܝ total ܟܠܗ ܡܬܠ̈ܐ ܕܡܫܝܚܐ ܝܗܒܐ ܝܠܗ ܓܘ ܚܕܬܐ ܝܢܐ ܩܘܪܒܐ 32 ܡܬܠ̈ܐ. ܘܐܗܐ ܐܝܡܢ ܕܡܪܢ ܗܡܙܡ ܗܘܐ ܒܡܬܠ̈ܐ، بأمثال، ܗܡܫܐ ܡܬܠܐ ܟܐ ܗܩܐ ܚܕ ܩܨܬ ܡܢ ܕܗܘ ܫܘܦܐ ܕܒܚܝܐ ܝܠܗ ܒܪܢܫܐ ܓܘܗ، ܡܢ ܕܗܘ واقع ܕܒܪܢܫܐ ܝܘܡܝܐ ܕܒܚܝܐ ܝܠܗ ܓܘܗ، ܩܕ ܡܚܙܐ ܚܕܐ ܨܘܪܬܐ ܪܘܚܢܝܬܐ. ܗܪ ܒܕܗܝ ܥܕܢܐ ܙܐ ܡܬܠܐ ܕܡܫܝܚܐ ܝܗܒܠ ܠܗ ܝܢ ܚܕ ܒܪܢܫܐ ܕܐܕܝܘܡ ܓܘܢ ܟܐ ܝܗܒܚ ܠܗ، ܗܡܫܐ ܟܐ ܫܒܩ ܩܐ ܕܗܘ ܫܡܥܢܐ ܕܫܡܥ ܘܗܘ ܩܐ ܓܢܗ ܥܒܕ ܥܘܩܒܐ، ܨܚܨܝܬܐ، ܩܕ ܡܨܐ ܗܘ ܐܢܫܐ ܦܪܝܫܐܝܬ ܓܘ ܕܐܢܝ ܡܬܠ̈ܐ ܕܡܪܢ ܩܕ ܡܛܐ ܠܕܗܝ ܪܘܚܢܝܘܬܐ. ܐܝܟ ܕܫܡܥܝܬܘܢ ܐܕܝܘܡ ܓܘ ܗܡܙܡܢ ܕܡܪܢ ܓܘ ܦܪܩܬܐ ܒܐܡܪܐ ܝܠܗ: ܡܢܝ ܕܐܝܬ ܠܗ ܡܚܝܬܐ ܕܫܡܥ، ܫܒܘܩ ܫܡܥ. ܒܕܐܗܐ ܒܬ ܚܙܚ ܒܐܡܪܐ ܝܠܗ ܒܫܪܝܬܐ ܕܦܣܘܩܐ ܕ13، ܒܐܡܪܐ: ܗܘܝ ܘܡܦܠܛ ܠܗ ܝܫܘܥ ܡܢ ܒܝܬܗ ܘܬܒ ܠܗ ܥܠ ܡܙܕܝܢ̈ܐ. ܩܕ ܦܪܡܝܚ ܐܗܐ ܓܪܓܐ، ܩܕ ܦܪܡܝܚ ܐܗܐ ܩܦܠܐܘܢ، ܐܢܢܩܝܬܐ ܝܠܗ ܩܕ ܚܕܟܐ ܕܥܪܚ ܠܩܦܠܐܘܢ ܡܢ ܩܕܡ، ܩܦܠܐܘܢ 12. ܓܘ ܩܦܠܐܘܢ ܝܢ ܦܣܘܩܐ 12 ܒܬ ܚܙܝܬܘܢ ܚܕ ܦܠܫܐ ܪܒܐ ܓܘܪܐ ܕܣܦܪ̈ܐ ܘܦܪ̈ܝܫܐ ܥܡ ܡܫܝܚܐ. ܘܗܘ ܦܠܫܐ ܦܠܫܘܢܐ ܣܦܪ̈ܐ ܘܦܪ̈ܝܫܐ، ܣܦܪ̈ܐ ܘܦܪ̈ܝܫܐ ܝܗܘܘ ܝܗܘܕܝ̈ܐ ܡܢܝܗܝ ܕܝܗܘܐ ܒܠܕ ܒܢܡܘܣܐ، شريعة، ܘܦܪ̈ܝܫܐ، ܝܥܢܝ ܗܢܘ ܕܝܢ ܝܗܘܐ ܚܕܟܡܐ ܐܢܫ̈ܐ ܓܢܝܗܝ ܓܘܒܝܐ ܘܕܦܬܐ ܚܫܒܝ ܗܘܘ ܩܕ ܐܢܝ ܝܢܐ ܒܘܫ ܩܕܝܫ̈ܐ ܘܐܢܝ ܒܘܫ ܒܠܕ ܝܢܐ ܒܢܡܘܣܐ ܘܟܠܗ ܢܡܘܣܐ ܟܐ ܛܒܩܝ ܠܗ. ܐܢ ܓܫܩܚ ܓܘ ܦܣܘܩܐ 12 ܒܬ ܚܙܚ ܐܢܝ ܐܢܫ̈ܐ ܝܗܘܐ ܓܘ ܚܕ ܕܘܪܫܐ ܪܒܐ ܓܘܪܐ ܥܡ ܡܪܢ ܝܫܘܥ ܡܫܝܚܐ. ܩܐ ܛܘܦܣܐ، ܒܬ ܚܙܚ ܐܝܡܢ ܬܠܡܝ̈ܕܐ ܒܟܦܢܐ ܝܢܐ، ܫܪܘܝܐ ܝܢܐ ܒܝܘܡܐ ܕܫܒܬܐ ܒܫܠܐ ܓܒܘܠܐ، ܚܛ̈ܐ ܒܐܟܠܐ. ܣܦܪ̈ܐ ܘܪ̈ܝܫܐ ܝܗܘܕܝ̈ܐ ܕܝܗܘܐ ܕܪܩܘܒܠ ܕܡܪܢ، ܒܐܬܝܐ ܝܢܐ ܐܡܪܐ ܝܢܐ ܕܐܟܝ ܬܠܡܝ̈ܕܘܟ ܐܗܐ ܫܘܠܐ ܥܒܕܐ ܝܢܐ ܒܝܘܡܐ ܕܫܒܬܐ؟ ܡܫܝܚܐ ܐܡܪܐ ܝܠܗ ܝܘܡܐ ܕܫܒܬܐ ܦܝܫܠܗ ܒܪܝܐ ܒܘܬ ܚܛܪ ܕܒܪܢܫܐ. ܡܫܝܚܐ ܒܘܣܡ ܠܗ ܚܕ ܐܢܫܐ ܒܝܘܡܐ ܕܫܒܬܐ، ܚܙܝܡܘܢ ܚܢܦܘܬܐ ܕܝܗ. ܐܡܝܪܗܘܢ ܐܗܐ ܐܢܫܐ، ܐܝܡܢ ܣܦܪ̈ܐ ܘܦܪ̈ܝܫܐ ܫܡܥ ܠܗܘܢ ܩܕ ܗܘ ܐܢܫܐ ܩܡ ܒܣܡ ܠܗ ܡܪܢ، ܐܡܝܪܗܘܢ ܐܗܐ ܐܢܫܐ ܒܣܘܡܐ ܝܠܗ ܒܚܝܠܐ ܕܣܛܢܐ. ܚܣ، ܒܚܝܠܐ ܕܣܛܢܐ. ܘܕܘܪܫܐ ܐܚܪܢܐ ܕܒܐܬܝܐ ܝܢܐ. ܩܐ ܒܘܬ ܕܐܗܐ، ܐܝܡܢ ܫܪܘܝܐ ܝܗܘܐ ܓܘ ܩܦܠܐܘܢ 13 ܐܡܪܐ ܕܗܘ ܝܘܡܐ ܦܠܛ ܠܗ ܝܫܘܥ ܡܢ ܒܝܬܗ ܘܬܒ ܠܗ ܥܠ ܡܪܙܐ ܕܝܡܐ، ܡܘ ܝܠܗ ܡܥܢܝܘܗ؟ ܡܥܢܝܘܗ ܐܗܐ ܝܠܗ. ܒܝܬܐ ܕܦܠܛܐ ܝܠܗ ܡܪܢ ܡܢܗ ܝܠܗ ܒܝܬܗ ܫܡܝܢܐ. ܘܒܐܬܝܐ ܝܠܗ ܠܐܪܥܐ بتجسد، ܒܡܬܓܫܡܢܘܬܐ، ܒincarnation. ܘܐܝܡܢ ܦܠܛܐ ܝܠܗ ܡܢ ܒܝܬܐ، ܗܢܘ ܕܝܢ ܦܠܛܐ ܝܠܗ ܡܢ ܒܝܬܐ ܐܝܣܪܠܝܐ، من شعب الله المختار ܟܐ ܩܪܝ ܗܘܘ ܠܗ ܓܢܗ ܝܗܘܕܝ̈ܐ. ܣܒܒ ܡܫܝܚܐ ܓܘ 12 ܩܦܠܐܘܢ̈ܐ ܩܕܡܝ̈ܐ ܕܡܬܝ ܒܬ ܚܙܚ ܡܠܦܢܘܬܐ ܘܟܪܘܙܘܬܐ ܘܒܣܡܬܐ ܕܣܡܝ̈ܐ ܘܡܪ̈ܥܐ ܘܥܓܒܘܝܬ̈ܐ، ܟܠܗ ܐܝܢܐ ܒܚܪܬܐ ܒܐܡܪܐ ܝܢܐ ܩܐ ܕܝܗ ܩܕ ܐܗܐ ܐܢܫܐ ܒܪܘܚܐ ܕܣܛܢܐ ܚܣ ܠܝ ܦܠܘܛܐ ܝܠܗ، ܝܢ ܒܣܘܡܐ ܝܠܗ ܐܢܫ̈ܐ، ܝܢ ܕܝܘܐ ܦܠܘܛܐ ܝܠܗ. ܟܠܗ ܐܗܐ ܡܪܢ ܩܡ ܥܒܕ ܠܗ ܩܐ ܕܝܗ ܠܐ ܚܕ ܠܗ. ܦܝܫܐ ܝܠܗ ܩܪܝܐ ܒܝܬܐ ܕܝܣܪܝܠ، ܦܝܫܐ ܝܠܗ ܩܪܝܐ ܗܘ ܛܝܦܐ ܕܡܪܝܐ. ܐܢ ܚܙܝܬܘܢ ܓܘ ܡܦܩܢܐ، ܝܢ خروج، ܝܢ Exodus، ܩܦܠܐܘܢ 20، ܐܝܡܢ ܡܪܝܐ ܦܠܘܛܐ ܝܠܗ ܒܢܝ̈ ܝܣܪܝܠ ܡܢ ܐܪܥܐ ܕܡܨܪܝܢ، ܐܡܪܐ ܝܠܗ ܩܡ ܦܠܛܢܘܟܘܢ، ܒܬ ܗܘܝܬܘܢ ܩܐ ܕܝܝ ܛܝܦܐ ܦܪܝܫܐ، ܛܝܦܐ ܩܕܝܫܐ، ܛܝܦܐ ܕܟܗܢܘܬܐ. ܘܐܝܡܢ ܒܐܡܪܐ ܝܠܗ ܛܝܦܐ ܕܟܗܢܘܬܐ، ܐܘܦ ܫܡܥܘܢ ܟܐܦܐ ܡܕܟܘܪܐ ܝܠܗ ܓܘ ܚܕܬܐ ܛܝܦܐ ܦܪܝܫܐ، ܛܝܦܐ ܕܟܗܢܘܬܐ، ܝܢ ܥܡܐ ܩܕܝܫܐ، ܠܐ ܝܠܗ ܡܥܢܝܘܗ ܩܕ ܟܠܗ ܒܢܝ̈ ܝܣܪܝܠ ܝܗܘܘ ܟܗܢ̈ܐ، ܘܠܐ ܝܠܗ ܡܥܢܝܘܗ ܩܕ ܟܠܗ ܟܪ̈ܣܛܝܢܐ ܝܢܐ ܟܗܢ̈ܐ، ܐܠܐ ܛܝܦܐ ܩܕܝܫܐ، ܛܝܦܐ ܡܢ ܟܗܢܘܬܐ، ܗܢܘ ܕܝܢ ܡܢ ܠܘܝ، ܣܒܒ ܡܢܗ ܒܬ ܓܒܝ ܗܘܐ ܠܗ ܐܠܗܐ ܟܗܢܘܬܐ. ܦܪܝܫ ܠܗ ܐܗܐ ܛܝܦܐ. ܐܝܢܐ ܡܢ ܒܬܪ ܟܡܐ ܓܘܪܒ ܠܗ ܐܠܗܐ ܒܢܒܝ̈ܐ ܩܕ ܡܕܥܪ ܗܘܐ ܠܗܘܢ، ܡܝܬܐ ܗܘܐ ܠܗܘܢ ܕܝܗ ܚܕ ܣܪܣ ܠܐ ܗܘܐ ܒܕܝܪܐ. ܩܡ ܬܠܡ ܠܗܘܢ ܠܐ ܗܘܐ ܒܕܝܪܐ. ܫܘܕܪ ܠܗ ܒܪܘܢܗ ܓܘܗ، ܡܘܟܪܙ ܠܗ ܓܘܗ، ܐܝܟ ܕܐܡܝܪܝ، ܘܣܡܝ̈ܐ ܘܣܩܦܬܐ ܘܟܠܗ ܥܒܝܕܐ ܝܠܗ، ܚܪܬܐ ܒܕܪܐ ܝܠܗ ܐܡܪܐ ܐܗܐ ܐܢܫܐ ܦܠܘܛܐ ܝܠܗ ܕܝܘܐ، ܝܥܢܝ ܒܣܘܡܐ ܝܠܗ ܐܢܫܐ ܕܐܝܬ ܠܗܘܢ ܨܪܥܐ ܘܡܪܥܐ ܐܚܪܢܐ ܒܚܝܠܐ ܕܣܛܢܐ. ܩܐ ܒܘܬ ܕܐܗܐ ܩܡ ܫܒܩ ܠܗ ܟܪܡܐ ܕܝܗ. ܣܒܒ ܒܢܝ̈ ܝܣܪܝܠ ܦܐܫ ܗܘܐ ܩܪܝܐ ܟܪܡܐ ܕܐܠܗܐ، حقل الله. ܟܐ ܦܐܫ ܗܘܐ ܩܪܝܐ ܬܐܢܐ ܕܐܠܗܐ. ܗܘ ܐܝܠܢܐ ܕܬܐܢܐ، ܩܕ ܐܡܝܪܗ ܡܪܢ ܬܠܬ ܫܢ̈ܐ ܒܐܬܝܐ ܝܘܢ، ܘܒܥܝܢ ܚܙܢ ܛܥܘܢܝܬ̈ܐ ܕܝܗ ܠܐ ܝܘܢ ܒܚܙܝܐ. ܟܡܐ ܫܢ̈ܐ ܗܘܐ ܠܗ ܒܣܦܪܐ ܓܘ ܒܢܝ̈ ܝܣܪܝܠ ܚܙܐ ܛܥܘܢܝܬ̈ܐ ܠܐ ܚܙܐ ܠܗ. ܩܐ ܒܘܬ ܕܐܗܐ ܐܕܝܘܡ ܒܫܒܩܐ ܝܠܗ ܗܘ ܒܝܬܐ ܡܪܢ ܝܫܘܥ ܡܫܝܚܐ ܘܒܐܬܝܐ ܝܠܗ ܠܡܪܙܐ ܕܝܡܐ. ܝܡܐ ܗܢܘ ܕܝܢ ܝܠܗ ܛܝܦܐ، ܕܝܢܐ Gentiles، ܕܝܢܐ غير اليهود، ܕܝܘܚ ܐܚܢܢ ܚܕ ܡܢܝܗܝ. ܩܕ ܡܫܝܚܐ ܦܠܛ ܠܗ، ܩܡ ܫܒܩ ܠܗ ܚܩܠܐ ܣܦܝܣܐ، ܕܠܐ ܝܗܒܠ ܠܗ ܛܥܘܢܝܬ̈ܐ، ܐܬܐ ܠܗ ܗܕܝܐ ܩܕ ܙܪܥ ܗܡܙܡܢ ܕܝܗ ܓܘ ܛܝܦܐ ܕܝܠܗ ܦܪܝܫܐ ܡܢ ܛܝܦܐ ܕܒܢܝ̈ ܝܣܪܝܠ. ܚܙܐ ܠܗ ܐܝܡܢ ܕܪܒܐ ܐܢܫ̈ܐ ܝܗܘܘ، ܐܡܪܐ ܣܩ ܠܗ ܬܒ ܠܗ ܗܠܒܬ ܦܘܫܩܐ ܕܝܢ، ܒܕܐܗܐ ܠܫܢܐ ܕܐܘܪܡܝ ܦܝܫܬܐ ܝܠܗ ܦܘܫܩܬܐ، ܐܡܪܐ ܬܒ ܠܗ ܓܘ ܓܡܝ. ܗܠܒܬ ܠܐ ܝܠܗ ܓܡܝ. ܣܒܒ ܐܕܝܘܡ ܟܐ ܐܡܪܚ ܓܡܝ ܝܢ ship ܝܢ سفينة، ܝܠܗ ܗܝ ܓܡܝ ܕܐܙܠܐ ܡܢ ܝܘܬܒܘܪ ܝܠܗ ܒܠܠܐ ܩܐ ܕܢܡܪܟ، ܪܒܐ ܦܪܝܫܬܐ ܝܠܗ، ܐܝܢܐ ܝܗܘܐ ܚܕ ܠܘܬܟܐ، ܝܥܢܝ ܚܕ قارب، ܚܕ boat، ܪܒܐ ܣܘܪܬܐ ܝܬܒܝ ܗܘܘ ܠܗ. ܡܪܢ ܣܩ ܠܗ ܡܢ ܬܡܐ ܡܟܪܘܙܐ ܩܐ ܟܢܫܐ. ܘܫܘܪܐ ܠܗ ܒܡܬܠ̈ܐ. ܐܝܡܢ ܒܡܬܠ̈ܐ ܒܝܗܒܐ ܝܠܗ ܩܐ ܕܝܗ، ܒأمثلة ܒܝܗܒܐ ܝܠܗ ܩܐ ܕܝܗ، ܩܐ ܕܐܢܝ ܐܢܫ̈ܐ ܕܝܗܘܘ ܝܗܘܕܝ̈ܐ ܘܒܠܟܐ ܠܐ ܝܗܘܘ ܝܗܘܕܝ̈ܐ ܙܐ ܐܝܬ ܗܘܐ ܓܘܗ. ܒܥܐ ܐܝܟ ܕܐܡܝܪܝ ܝܗܒܠ ܠܗܘܢ ܡܢ ܚܝܘܬܐ ܕܝܢܐ ܒܚܝܐ ܓܘܗ، ܐܝܢܐ ܩܕ ܡܡܛܝ ܠܗܘܢ ܚܕ ܣܘܟܠܐ، ܚܕ ܡܥܢܝܐ ܪܘܚܢܝܐ ܩܕ ܡܨܝ ܦܪܡܝ ܡܘܕܝ ܝܠܗ ܝܫܘܥ ܡܫܝܚܐ ܘܩܡܘ ܐܬܐ ܠܗ ܡܢ ܫܡܝܐ ܩܕ ܚܕܪ ܓܘܢ ܘܩܡܘ ܐܬܐ ܠܗ ܕܡܟܪܙ ܩܬܢ ܡܠܟܘܬܐ. ܐܗܐ ܡܠܟܘܬܐ ܕܗܝܟ ܥܕܢܐ ܒܢܝ̈ ܝܣܪܝܠ ܠܐ ܝܗܘܐ ܝܕܝܥܗ ܘܠܐ ܝܗܘܐ ܦܪܡܘܝܗ. ܠܝܬ ܠܗ ܡܛܠܗ ܙܪܥܢܐ ܩܐ ܙܪܥܐ. 2020 ܫܢ̈ܐ ܡܢ ܩܕܡ ܐܕܝܐ ܡܫܝܚܐ ܡܘܟܪܙ ܠܗ ܩܐ ܕܝܢ. ܘܐܝܡܢ ܡܘܟܪܙ ܠܗ ܡܪܢ، ܡܘܟܪܙ ܠܗ ܓܘ ܚܕ ܛܝܦܐ ܪܒܐ ܕܝܗܘܐ فلاحين، ܕܝܗܘܐ ܐܢܫ̈ܐ ܙܪܥܢ̈ܐ ܙܪܥܘܬܐ. ܐܢ ܐܕܝܘܡ ܡܫܝܚܐ ܐܬܐ ܡܟܪܙ ܓܘܢ، ܗܡܘܢܐ ܝܘܢ ܠܐ ܡܟܪܙ ܩܐ ܕܝܢ ܒܣ ܚܩܠܐ ܘܒܪܙܪܥܐ ܘܚܦܪܬܐ ܘܚܝܘܢ، ܠܐ. ܒܠܟܐ ܒܬ ܗܡܙܡ ܠܢ ܒ satellites، ܒܬ ܗܡܙܡ ܠܢ ܒ iPad، ܒܬ ܗܡܙܡ ܠܢ ܒܣ iPhone، ܒܬ ܗܡܙܡ ܠܢ ܒܣ ܕܐܢܝ ܡܢܕܝܢ̈ܐ ܩܕ ܐܣܪ ܠܢ ܒܚܕ ܡܥܢܝܐ ܪܘܚܢܝܐ. ܐܝܢܐ ܥܓܒܘܬܐ ܐܗܐ ܝܠܗ، ܣܒܒ ܡܫܝܚܐ ܝܠܗ ܚܝܐ، ܩܐ ܒܘܬ ܕܐܗܐ كلمة ܕܝܗ ܝܠܗ ܚܝܬܐ. ܡܠܬܐ ܕܝܗ، ܗܡܙܡܢ ܕܝܗ ܝܠܗ ܚܝܬܐ. ܒܬ ܥܓܒܚ ܟܠܢ ܐܝܡܢ ܒܩܪܝܐ ܝܘܚ ܐܗܐ ܡܬܠܐ، 2020 ܫܢ̈ܐ ܡܢ ܩܕܡ ܐܕܝܐ ܡܪܢ ܗܡܙܡ ܠܗ ܒܣ ܕܙܪܥܢܐ ܘܚܩܠܐ ܘܫܪܟܐ ܕܡܢܕܝܢ̈ܐ، ܐܝܢܐ ܟܡܐ ܐܗܐ ܝܠܗ ܡܬܠܐ ܫܦܝܪܐ ܩܕ ܐܘܦ ܓܘ ܚܝܘܬܐ ܕܝܢ ܐܕܝܘܡ ܒܠܚܡܐ ܝܠܗ. ܣܒܒ ܪܒܐ ܡܢܢ ܕܝܘܚ ܐܬܝܐ ܡܢ عراق ܘسوريا ܘܡܢ إيران ܘܡܢ لبنان ܝܘܚ فلاحين، ܪܒܐ ܡܢܢ. ܗܠ ܐܕܝܐ ܓܘ ܬܚܡܢܝܬ̈ܐ ܕܝܢ ܐܝܡܢ ܕܒܫܡܥܐ ܝܘܚ، ܦܪܡܘܝܐ ܝܘܚ ܡܫܝܚܐ ܒܣ ܕܡܘܕܝ ܗܘܐ ܗܡܙܘܡܐ. ܦܠܛ ܠܗ ܙܪܥܢܐ ܩܕ ܙܪܥ. ܘܙܪܥܢܐ ܡܢܝ ܝܠܗ؟ ܝܠܗ ܡܫܝܚܐ ܕܝܠܗ ܐܠܗܐ. ܒܙܪܥܐ ܝܠܗ ܡܘܕܝ؟ ܠܐ ܝܠܗ ܒܙܪܥܐ ܚܛܐ ܡܘܚܒ̈ܝ. ܒܙܪܥܐ ܝܠܗ ܗܡܙܡܢ ܕܝܗ. ܒܙܪܥܐ ܝܠܗ ܐܘܢܓܠܝܘܢ ܕܝܗ. ܒܙܪܥܐ ܝܠܗ رسالة ܕܝܗ. رسالة ܕܡܠܟܘܬܐ. ܡܝܬܘܝܐ ܝܗܘܐ ܩܐ ܕܝܘܟܘܢ ܡܠܟܘܬܐ ܕܒܒܝ، ܩܕ ܐܚܬܘܢ ܗܕܝܐ ܛܘܦܣܢܐܝܬ ܚܝܝܬܘܢ ܓܘܗ ܗܠ ܡܛܝܬܘܢ ܠܐܢܝ ܚܝ̈ܐ ܐܒܕܝܢܝ̈ܐ. ܬܘܒܘ، ܫܘܪܐ ܠܗ ܡܟܪܘܙܐ ܡܪܢ، ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܐܠܗܐ. ܡܘܠܦ ܠܗ ܩܐ ܕܝܢ ܓܘ 5 ܘ6 ܘ7 ܕܡܬܝ، إصحاحات ܕܡܬܝ 5 ܘ6 ܘ7، ܟܐ ܩܪܝ ܠܗ Sermon on the Mountain، ܝܥܢܝ موعظة على الجبل. ܚܕ ܡܢܕܝ ܪܘܚܢܝܐ ܥܓܒܢܐ، ܟܠܗ أسس ܘدستور ܘقانون ܘܫܬܐܣܬܐ ܡܫܝܚܝܬܐ ܝܠܗ ܓܘ ܕܐܢܝ ܬܠܬܐ ܩܦܠܐܘܢ̈ܐ. ܕܐܟܝ ܒܪܢܫܐ ܚܝܐ ܚܕ ܡܫܝܚܝܐ. ܫܘܪܐ ܠܗ ܒܙܪܥܐ ܒܪܙܪܥܐ، ܐܡܪܐ ܐܝܡܢ ܙܪܥ ܠܗ ܒܪܙܪܥܐ، ܗܘ ܙܪܥܢܐ ܝܠܗ ܐܠܗܐ. ܚܕܟܡܐ ܡܢܝܗܝ ܐܡܪܐ ܢܦܠ ܠܗ ܥܠ ܡܪܙܐ ܕܐܘܪܚܐ، ܘܐܬܐ ܠܗܘܢ ܛܝܪ̈ܐ ܕܫܡܝܐ ܘܐܟܠ ܠܗܘܢ. ܒܣ ܕܡܢܝ ܝܠܗ ܗܡܙܘܡܐ؟ ܐܗܐ ܗܡܙܘܡܐ ܝܠܗ ܒܣ ܕܐܢܝ ܐܢܫ̈ܐ ܕܟܐ ܫܡܥܝ ܠܗ ܗܡܙܡܢ ܕܐܠܗܐ، ܟܐ ܫܡܥܝ ܠܗ ܩܐ ܛܘܦܣܐ، ܪܒܐ ܡܢܢ ܐܝܬ ܗܘܐ ܓܘ ܥܘܡܪ̈ܢܐ، ܟܐ ܫܡܥܚ ܠܗ ܗܡܙܡܢ ܕܐܠܗܐ، ܐܝܢܐ ܠܝܬܢ ܚܕ ܣܝܓܐ، ܚܕ ܕܪܘܢܐ. ܣܒܒ ܐܝܡܢ ܒܪܙܪܥܐ ܢܦܠ ܥܠ ܐܪܥܐ ܘܠܝܬܢ ܚܕ ܢܛܝܪܘܬܐ ܩܐ ܕܝܗ، ܐܬܝ ܛܝܪ̈ܐ ܕܫܡܝܐ ܒܬ ܐܟܠܝ ܠܗ. ܐܢܝ ܐܢܫ̈ܐ ܝܢܐ ܕܟܐ ܫܡܥܝ ܠܗ ܗܡܙܡܢ ܕܐܠܗܐ، ܐܝܢܐ ܠܐ ܦܪܡܝ ܠܗ. ܠܐ ܝܠܗ ܕܠܐ ܡܨܝ ܕܦܪܡܝ ܠܗ، ܐܝܢܐ ܐܢܝ ܒܓܢܝܗܝ ܠܐ ܒܥܝ ܦܪܡܝ ܠܗ. ܐܗܐ ܝܠܗ ܗܘ ܐܢܫܐ ܢܦܠ ܠܗ ܒܪܙܪܥܐ ܕܡܝܬܐ ܕܗܘ ܐܢܫܐ ܕܦܝܫܐ ܝܠܗ ܙܪܝܥܐ ܥܠ ܡܪܙܐ ܕܐܘܪܚܐ. ܘܛܝܪ̈ܐ ܕܫܡܝܐ ܝܠܗ ܛܘܦܣܐ ܕܣܛܢܐ. ܣܒܒ ܣܛܢܐ ܚܕܟܡܐ ܓܗ̈ܐ ܡܘܕܝ ܥܒܕ؟ ܟܐ ܥܒܪ ܓܘ ܬܚܡܢܝܬ̈ܐ ܕܐܢܫ̈ܐ، ܟܐ ܚܙܐ ܡܘܕܝ ܝܠܗ ܗܘ ܡܢܕܝ ܕܒܣܡܐ ܠܗܘܢ ܐܢܝ، ܓܘ ܕܗܘ ܟܐ ܐܬܐ. ܩܐ ܛܘܦܣܐ ܩܐ ܐܕܡ ܘܚܘܐ ܡܘ ܐܡܝܪܗ؟ ܐܡܝܪܗ ܠܐ ܙܕܥܝܬܘܢ، ܐܠܗܐ ܐܡܝܪܗ ܩܐ ܕܝܘܟܘܢ ܐܢ ܐܟܠܝܬܘܢ ܡܢ ܕܐܗܐ ܐܝܠܢܐ ܒܬ ܡܝܬܝܬܘܢ. ܠܐ، ܐܢ ܐܟܠ ܠܘܟܘܢ ܡܢ ܕܐܗܐ ܐܝܠܢܐ ܒܬ ܗܘܝܬܘܢ ܐܝܟ ܐܠܗ̈ܐ. ܩܡ ܗܘܝܬܘܢ ܗܕܟ ܕܘܡܐ ܘܒܬ ܗܘܝ ܐܠܗ̈ܐ ܘܒܬ ܗܘܝ ܡܠܐܟ̈ܐ ܬܚܘܬ ܐܝܕܗ ܘܫܪܟܐ. ܐܝܬ ܣܛܢܐ ܡܢ ܕܗܘ ܡܢܕܝ ܕܡܚܒܬ ܠܗ، ܡܢ ܕܗܘ ܡܢܕܝ ܕܡܚܒܚ ܠܗ، ܟܐ ܛܘܪ ܓܘ ܬܚܡܢܝܬ̈ܐ ܕܝܢ، ܟܐ ܫܩܠ ܠܗ ܗܡܙܡܢ ܕܐܠܗܐ ܡܢ ܓܘ ܠܒܘ̈ܬܐ ܕܝܢ. ܐܢܝ ܝܢܐ ܕܦܝܫ ܠܗ ܙܪܝܥܐ ܥܠ ܡܪܙܐ ܕܐܘܪܚܐ. ܘܐܡܪܐ ܗܘ ܒܪܙܪܥܐ ܐܚܪܢܐ ܢܦܠ ܠܗ ܥܠ ܐܪܥܐ ܟܐܦܢܬܐ، ܕܘܟܐ ܕܠܝܬ ܗܘܐ ܥܦܪܐ ܪܒܐ. ܗܪ ܒܗܝ ܣܥܬ ܡܘܓܝܢ ܠܗ، ܣܒܒ ܠܝܬ ܗܘܐ ܠܗ ܥܦܪܐ، ܟܕ ܙܪܩ ܠܗ ܫܡܫܐ ܚܡ ܠܗ، ܣܒܒ ܠܝܬ ܗܘܐ ܠܗ ܥܦܪܐ ܒܪܙ ܠܗ. ܡܘܕܝ ܝܠܗ ܐܗܐ ܒܪܙܪܥܐ؟ ܡܦܠܐ ܝܠܗ ܗܡܙܡܢ ܕܐܠܗܐ، ܕܟܐ ܢܦܠܐ ܚܕ ܒܪܙܪܥܐ ܥܠ، ܚܙܝܬ ܠܗ ܐܝܬܢ ܥܦܪܐ، ܐܝܢܐ ܐܝܟ ܕܝܠܗ ܐܪܥܐ ܕSweden، ܚܦܪܬ، ܚܕ ܟܘܦ ܫܪܬ ܡܚܝܐ ܒܚܙܝܬ ܐܝܢܐ ܚܕ صخرة، ܚܕ ܟܐܦܐ ܪܒܐ ܩܘܝܐ. ܗܘ ܒܪܙܪܥܐ ܟܡܐ ܕܡܬܒܬ ܠܗ ܬܡܐ ܠܐ ܩܐܡ ܣܒܒ ܟܐܦܐ ܝܠܗ. ܐܗܐ ܝܠܗ ܕܐܢ ܘܐܝܟ ܐܝܠܢܐ ܕSweden، ܬܡܐ ܕܝܢ ܗܘܐ ܒܐܬܝܐ ܡܢ ܬܒܪܘ ܩܐ ܠܐܟܐ، ܚܙܝܬ ܚܕ ܐܝܠܢܐ ܟܠܗ 30 ܡܬܪ̈ܐ، ܐܝܢܐ ܐܝܡܢ ܕܝܠܗ ܫܡܝܛܐ، ܥܩܪܐ ܠܝܬ ܠܗ، ܥܩܪܐ flat ܝܠܗ، ܠܝܬ ܠܗ ܥܩܪܐ ܩܕ ܟܠܐ. ܐܝܢܐ ܐܝܠܢܐ ܕܓܘ ܡܕܢܚܐ، 500 ܐܠܦܐ ܫܢ̈ܐ ܒܬ ܦܝܫܝ ܣܒܒ ܥܩܪܐ ܛܡܝܪܐ ܝܠܗ. ܘܗܝܡܢܘܬܐ ܕܡܕܢܚܐ ܒܬ ܦܝܫܐ ܘܥܕܬܐ ܕܡܕܢܚܐ ܒܬ ܦܝܫܐ ܐܝܡܢ ܐܣܝܪܬܐ ܝܠܗ ܓܘ ܥܩܪܐ. ܐܝܢܐ ܐܢܝ ܒܪܙܪܥܐ ܕܗܠܐ ܝܠܗ ܥܠ ܥܦܪܐ، ܐܝܢܐ ܠܝܬ ܠܗ ܥܩܪܐ، ܝܠܗ ܗܘ ܒܪܢܫܐ ܟܐ ܫܡܥ ܠܗ ܗܡܙܡܢ ܕܐܠܗܐ، ܘܟܐ ܦܪܡܝ ܠܗ، ܘܟܐ ܚܕܐ ܒܝܗ، ܟܐ ܩܒܠ ܠܗ. ܚܪܝܫܐ ܐܝܡܢ ܫܡܥ ܚܕ ܟܪܘܙܐ ܘܠܐ ܡܟܪܘܙܐ، wow، ܐܢܐ ܟܡܐ ܝܘܢ ܗܘܐ ܐܢܫܐ ܠܐ ܨܦܝܝ، ܗܕܝܐ ܩܘܒܠܐ ܠܝ ܗܡܙܡܢ ܕܐܠܗܐ. ܐܝܢܐ ܡܘܕܝ ܥܒܕ؟ ܟܐ ܒܢܐ ܥܠ ܓܢܗ، ܠܐ ܒܢܐ ܥܠ ܗܝܒܝ، ܠܐ ܒܢܐ ܥܠ ܐܠܗܐ، ܘܠܐ ܕܥܪ ܬܐܒ ܚܕܟܡܐ ܓܗ̈ܐ. ܣܒܒ ܚܫܠܗ ܠܐܘܪܚܐ ܕܡܫܝܚܝܘܬܐ، ܪܒܐ ܬܘܒܬܟܪܘܬܐ ܓܘܗ، ܪܒܐ ܬܝܒܘܬܐ ܒܪܢܫܐ ܓܪܓ ܡܩܪܒ. ܒܬ ܚܙܝܬ ܠܗ ܡܢ ܢܩܣܬܢ ܣܒܒ ܥܩܪܐ ܠܝܬ ܠܗ، ܝܥܢܝ متقلب ܝܠܗ، ܐܝܟ ܕܐܢ ܠܦܐ ܕܝܡܐ ܝܠܗ. ܐܝܬ ܠܗ ܗܝܡܢܘܬܐ ܘܩܘܒܠܗ ܝܠܗ، ܐܝܢܐ ܡܢ ܢܩܣܬܢ ܒܐܡܪܐ ܐܢ ܐܬܐ ܠܗ ܐܘܠܨܢܐ، ܐܢ ܐܬܐ ܠܗ ܟܡܪܬܐ، اضطهاد، ܚܪܝܫܐ ܣܒܩ ܩܐ ܡܫܝܚܐ. ܐܝܟ ܕܚܙܝܐ ܝܘܚ ܚܕܟܡܐ ܡܢܝܗܝ ܓܘ ܡܨܪ، ܝܡܐ ܣܪܘ ܠܗ ܩܐ ܒܪܘܢܗ، ܐܝܡܢ ܕܪܗܝܒܝ̈ܐ ܕܒܩ ܠܗܘܢ ܩܐ 21 ܓܢܬ̈ܐ، 21 ܓܢܬ̈ܐ ܛܘܒܐ ܐܠܗ ܩܕܝܫ̈ܐ، ܐܡܝܪܗܘܢ ܐܚܢܢ ܒܬ ܡܝܬܚ ܒܘܬ ܚܛܪ ܕܡܫܝܚܐ، ܡܝܬ ܠܗܘܢ ܒܘܬ ܚܛܪ ܕܡܫܝܚܐ. ܚܕ ܝܢ ܬܪܝ ܐܡܝܪܗ ܠܐ، ܐܢܐ ܡܫܠܡܢ، ܠܐ ܒܥܝܢ. ܝܡܐ ܩܡ ܣܪܒܐ ܠܗ ܘܛܘܒܐ ܠܕܗܝ ܟܣܐ، ܠܕܗܝ ܝܡܐ ܕܡܨܝܐ ܣܪܒܐ ܠܗ ܒܪܘܢܐ ܕܝܗ ܐܝܡܢ ܕܣܒܩ ܩܐ ܦܪܘܩܐ ܕܥܠܡܐ ܕܝܠܗ ܝܫܘܥ ܡܫܝܚܐ. ܐܢܝ ܐܢܫ̈ܐ ܗܕܟܐ ܝܢܐ، ܐܝܡܢ ܫܡܥܝ ܠܗ ܗܡܙܡܢ، ܗܪ ܐܬܐ ܠܗ ܟܡܪܝܬܐ، ܒܠܟܐ ܐܚܢܢ ܙܐ ܕܝܘܚ ܓܘ ܣܘܝܕܢ، ܝܐ ܬܚܪܚ ܪܒܐ ܫܒܚ ܗܡܙܡܢ ܕܐܠܗܐ، ܩܪܒܚ ܩܘܪܒܢܐ ܘܝܡܪܚ ܩܘܒܠܐ ܘܟܪܣܛܝܢܘܬܐ. ܩܘܕܡܐ ܒܠܟܐ ܐܬܐ ܚܕ اضطهاد ܓܘ ܣܘܝܕܢ، ܓܘ ܝܘܪܘܦ ܟܠܗ، ܫܪܝ ܦܪܡܐ ܩܐ ܕܐܢܝ ܐܢܫ̈ܐ، ܒܠܟܐ ܪܒܐ ܡܢܢ ܒܐܡܪܝ ܠܐ ܚܘܝ ܠܐ، ܐܢܐ ܠܐ ܒܥܝܢ ܠܐ ܡܫܝܚܐ ܘܠܐ ܗܝܟ ܡܢܕܝ. ܩܡܘ ܡܦܪܡܢ ܓܢܝ ܕܐܝܬ ܠܝ ܟܠܦܬ ܘܐܝܬ ܠܝ ܝܠ̈ܐ؟ ܒܣܪܘܚ ܚܪܝܫܐ ܡܫܝܚܐ. ܘܠܐ ܥܓܒܝܬܘܢ، ܠܐ ܥܓܒܝܬܘܢ ܩܕ ܐܝܬ ܡܢܢ ܒܬ ܥܒܕܝ ܠܗ ܡܫܘܚܐ. ܐܚܪܢܐ ܒܐܡܪܐ ܒܪܙܪܥܐ ܐܚܪܢܐ ܢܦܠ ܠܗ ܓܘ ܟܬܘ̈ܐ، ܦܣܩ ܠܗܘܢ ܟܬܘ̈ܐ ܚܢܩ ܠܗܘܢ ܐܠܗ. ܟܬܘ̈ܐ ܡܫܝܚܐ ܦܫܘܩܐ ܝܠܗ ܡܘܕܝ ܝܠܗ. ܗܘ ܒܪܙܪܥܐ ܝܠܗ، ܗܘ ܒܪܢܫܐ ܝܠܗ، ܕܟܐ ܫܡܥ ܠܗ ܗܡܙܡܢ ܕܡܪܝܐ، ܟܐ ܦܪܡܝ ܠܗ، ܟܐ ܩܒܠ ܠܗ ܒܠܒܗ. ܐܝܢܐ ܡܘܕܝ ܝܠܗ ܒܚܢܩܗ ܠܕܗܝ ܗܡܙܡܢ؟ ܠܐ ܝܠܗ ܒܫܒܩܗ ܩܕ ܝܗܒܐ ܦܪܡܝܬܐ، ܒܐܡܪܐ ܝܠܗ ܫܗܘܬܝܬ̈ܐ ܕܥܠܡܐ ܘܕܘܠܬܐ ܙܘܙܐ. ܙܘܙܐ. ܒܚܢܩܐ ܝܠܗ ܩܐ ܒܪܢܫܐ ܩܕ ܠܐ ܝܗܒܠ ܦܪܡܝܬܐ ܪܘܚܢܝܬܐ. ܘܐܝܡܢ ܕܗܡܙܡܚ ܒܣ ܕܐܗܐ موضوع ܕܙܘܙܐ، ܝܥܢܝ ܐܗܐ ܡܠܘܐܐ ܕܙܘܙܐ، ܒܠܟܐ ܐܢܫ̈ܐ ܓܘܢ ܚܕܟܡܐ ܫܪܝ ܡܪܐ ܡܢܕܪܫ ܫܘܪܝ ܡܗܡܙܡܚ ܒܣ ܕܙܘܙܐ. ܐܝܢܐ ܡܘܚܒ̈ܝ، ܐܚܢܢ ܠܡܢܝ ܡܪܟܙܚ؟ ܩܐ ܝܫܘܥ ܡܫܝܚܐ ܝܢ ܨܒܝܢܐ ܕܒܪܢܫܐ؟ ܬܝܡܘܢ ܡܢܝ ܫܡܥܚ ܡܘܕܝ ܝܠܗ ܦܘܠܘܣ ܫܠܝܚܐ ܒܐܡܪܐ. ܦܘܠܘܣ ܫܠܝܚܐ ܓܘ ܐܓܪܬܗ ܒܟܬܒܐ ܝܠܗ ܩܐ ܛܝܡܬܐܘܣ، ܚܕ ܛܝܡܬܐܘܣ، ܩܦܠܐܘܢ 6 ܓܪܓܐ ܕ10. ܒܐܡܪܐ ܝܠܗ ܣܒܒ ܥܩܪܐ، root، جذور، ܕܟܠܗ ܒܝܫܬ̈ܐ ܝܠܗ ܡܚܒܬܐ ܕܙܘܙܐ. ܫܡܥܘܢ، ܠܐ ܐܡܝܪܗ ܙܘܙܐ، ܐܠܐ ܡܚܒܬܐ ܕܙܘܙܐ. ܗܝ ܕܐܢܫܐ ܫܘܗܒܬ ܠܗܘܢ ܐܠܗ، المادة، ܕܘܠܬܐ، ܡܢ ܗܝܡܢܘܬܐ ܚܠܛ ܠܗܘܢ ܘܓܢܝܗܝ ܡܘܥܒܪ ܠܗܘܢ ܠܪܒܐ ܓܘܪ̈ܒܐ. ܠܐ ܝܠܗ ܒܐܡܪܐ ܙܘܙܐ، ܐܠܐ ܗܘ ܕܡܚܒ ܙܘܙܐ. ܡܫܝܚܐ ܐܡܝܪܗ ܩܐ ܕܝܢ، ܠܐ ܡܨܝܬܘܢ ܠܦܠܚܐ ܠܬܪܝ ܐܠܗ̈ܐ. ܠܐ ܡܨܝܬܘܢ ܠܦܠܚܐ ܠܐܠܗܐ ܘܠܙܘܙܐ. ܝܥܩܘܒ ܫܠܝܚܐ ܟܬܒ ܠܗ ܩܐ ܕܝܢ ܓܘ ܩܦܠܐܘܢ 4، ܓܪܓܐ ܕ4، ܒܐܡܪܐ ܝܠܗ ܝܐ ܙܢܝ̈ܐ، ܒܟܬܒܐ ܝܠܗ ܩܐ ܟܠܗ، ܠܐ ܝܬܘܢ ܒܝܕܥܝܐ ܕܡܚܒܬܐ ܕܐܗܐ ܥܠܡܐ ܝܠܗ ܕܫܡܢܝܘܬܐ، ܝܠܗ ܒܥܕܘܘܬܐ ܠܓܒܐ ܕܐܠܗܐ؟ ܒܣ ܗܘ ܕܒܥܐ ܗܘܐ ܕܘܣܬ، ܚܒܪܐ ܡܢ ܕܐܗܐ ܥܠܡܐ، ܗܘ ܐܢܫܐ ܝܠܗ ܕܫܡܢܐ ܕܐܠܗܐ. ܐܕܝܐ ܚܕ ܐܢܫܐ ܒܬ ܐܡܪ، okay، ܡܪܢ ܝܫܘܥ ܡܫܝܚܐ ܟܣܝ ܕܘܬ ܗܡܙܘܡܐ ܩܐ ܕܝܢ ܗܕܟܐ، ܒܣ ܡܘܕܝ، ܠܐ ܗܘܝ ܠܢ ܙܘܙܐ؟ ܡܫܝܚܐ ܠܐ ܝܠܗ ܒܐܡܪܐ ܠܐ ܗܘܝ ܠܘܟ ܙܘܙܐ. ܪܒܐ ܓܗ̈ܐ ܐܠܗܐ ܟܐ ܝܗܒܠ ܠܘܟ ܕܘܠܬܐ. ܪܒܐ ܓܗ̈ܐ ܡܪܝܐ ܒܬ ܝܗܒܠ ܠܘܟ ܙܘܙ̈ܐ. ܐܢܬ ܠܐ ܝܕܥܬ، ܐܬܝ ܠܘܟ ܡܢ ܚܕ ܬܪܥܐ ܕܠܐ ܝܘܬ ܣܦܝܪܐ ܐܠܗ. ܩܐ ܛܘܦܣܐ ܩܐ ܒܒܢ ܐܒܪܗܡ ܓܘ ܐܘܪ ܕܟܠܕܘ، ܕܝܠܗ ܢܨܪܝܐ ܕܐܕܝܘܡ، ܟܡܐ ܐܠܗܐ ܩܡ ܝܗܒܠ ܠܗ ܐܝܡܢ ܕܐܡܪܗ ܐܕܝܐ ܦܠܘܛ؟ ܩܡ ܝܗܒܠ ܠܗ ܒܢܘܢ̈ܐ ܘܡܘܫܝ ܘܡܢܕܝܢ̈ܐ، ܟܡܐ ܩܡ ܝܗܒܠ ܠܗ؟ ܕܘܝܕ ܡܠܟܐ، ܫܠܝܡܘܢ ܡܠܟܐ، ܘܐܚܪ̈ܢܐ ܕܝܢܐ ܩܝܡܐ. ܐܠܗܐ ܠܐ ܝܠܗ ܕܪܩܘܒܠ ܕܐܗܐ ܡܢܕܝ. ܐܝܢܐ ܩܐ ܛܘܦܣܐ، ܫܩܘܠ Bill Gates. Bill Gates ܕܝܠܗ ܝܗܒܠ ܠܗ Windows، ܚܕ ܐܢܫܐ ܒܠܝܘܢܝܪ ܝܠܗ. ܐܝܢܐ ܒܚܙܝܬܘܢ ܪܒܐ ܓܗ̈ܐ ܟܐ ܗܝܪ ܩܐ ܐܢܫ̈ܐ ܡܣܟܢ̈ܐ. ܛܘܒܐ ܥܡܗ. ܐܝܢܐ ܒܬ ܚܙܝܬܘܢ ܐܢܫ̈ܐ ܐܝܬܠܗܘܢ ܒܠܝܘܢ̈ܐ، ܒܠܝܘܢ̈ܐ، ܚܕ ܣܢܬܐ ܩܐ ܚܕ ܦܩܝܪܐ ܠܐ ܝܗܒܝ. ܐܠܗܐ ܠܐ ܝܠܗ ܕܪܩܘܒܠ ܕܝܢ ܐܢ ܗܘܝ ܠܢ ܙܘܙ̈ܐ. ܐܠܐ ܐܠܗܐ ܠܐ ܒܥܝ ܠܢ ܗܘܚ ܣܓܕܢ̈ܐ ܕܙܘܙ̈ܐ. ܩܐ ܛܘܦܣܐ، ܒܠܟܐ ܪܒܐ ܡܢ ܐܢܫ̈ܐ ܕܝܢܐ ܩܠܝܪ̈ܝܩܐ، ܝܢ ܐܢܫ̈ܐ ܕܝܢܐ ܥܠܡܢ̈ܐ، ܒܬ ܚܙܝܬ ܟܐ ܦܠܚ ܡܢ ܬܪܘܫܒܐ ܗܠ ܝܘܡܐ ܕܫܒܬܐ. ܚܝܦܐ ܕܝܗ، boss ܕܝܗ، ܒܬ ܐܡܪ: ܙܐ ܩܡ ܗܘܝ ܠܝ ܫܘܠܐ ܩܘܕܡܐ ܚܕܒܫܒܐ، ܐܢ ܐܬܬ double ܒܬ ܥܒܕܢ ܩܐ ܕܝܘܟ. ܘܗܘ ܐܢܫܐ ܒܠܟܐ ܡܘܬܒܐ ܝܗܘܐ ܒܚܝܠܗ ܒܕܗܘ ܝܘܡܐ ܕܚܕܒܫܒܐ ܒܥܝܐ ܐܙܠ ܠܥܘܡܪܐ، ܐܢ ܝܠܗ ܫܡܫܐ ܝܢ ܩܫܐ ܝܢ ܐܦܣܩܘܦܐ ܡܘܕܝ ܝܠܗ. ܐܝܢܐ ܡܢ ܢܓܣܬܢ ܫܡܥ ܠܗ double ܝܠܗ، ܝܥܢܝ ܐܢ 2000 ܒܗܘܝ 4000. ܡܢܫܝ ܒܣ، ܒܣ 4000 ܟܪܘܢܐ ܐܚܪܢܐ ܚܕܟܐ، ܫܩܠܢ ܠܗܘܢ ܐܢܐ ܓܘ ܚܕܟܡܐ ܣܥܬ̈ܐ. ܒܬ ܫܒܩ ܘܒܬ ܐܬܐ ܠܦܘܠܚܢܐ. ܐܢܐ ܒܥܝܢ ܬܢܢ، ܐܢ ܐܬܝ ܒܝܘܡܐ ܕܚܕܒܫܒܐ ܝܠܗ ܝܘܡܐ ܕܐܚܢܢ ܟܠ ܚܕ ܡܢܢ ܓܪܓ ܡܩܪܒܚ ܠܗ ܩܐ ܡܪܝܐ ܐܠܗܐ، ܐܢ ܒܠܝܘܢ̈ܐ ܐܬܝ ܠܢ، ܠܐ ܟܪܘܢܐ، ܒܠܝܘܢ̈ܐ ܐܬܝ ܠܢ. ܣܒܒ ܦܝܫܠܗ ܝܗܒܐ ܝܘܡܐ ܕܚܕܒܫܒܐ ܩܕ ܫܒܚܚ ܒܝܗ ܠܐܠܗܐ. ܐܢ ܚܕ ܐܢܫܐ ܠܐ ܝܠܗ ܦܝܫܬܐ ܡܘܬܒܬܐ ܐܠܗ ܩܕ ܝܘܡܐ ܕܚܕܒܫܒܐ ܓܪܓ ܦܠܚ، ܐܝܢܐ ܒܚܫܐ ܝܠܗ ܒܘܬ ܚܛܪ ܙܘܙ̈ܐ ܩܕ ܦܠܚ، ܗܘ ܐܢܫܐ ܝܠܗ ܐܢܝ ܟܬܘ̈ܐ ܕܒܚܢܩܐ ܝܢܐ ܩܕ ܠܐ ܝܠܗ ܡܨܝܐ ܩܕ ܝܗܒܠ ܩܢܝܬܐ. ܫܒܘܩܘܢ ܝܘܡܐ ܩܕ ܒܝܗ ܫܒܚܚ ܠܐܠܗܐ، ܡܘܚܒ̈ܝ. ܘܓܫܩܚ ܚܕܟܐ ܠܒܬܪ، ܡܘ ܠܘܒܠ ܠܗ ܫܗܐ ܕܐܝܪܢ ܡܢܗ؟ ܒܒܠܝܘܢ̈ܐ ܕܒܠܝܘܢ̈ܐ ܐܝܬ ܗܘܐ ܠܗ، ܬܓܐ ܕܝܗ ܝܗܘܐ ܒܠܝܘܢ̈ܐ، ܡܠܝܘܢ̈ܐ ܕܘܠܪ̈ܐ. ܡܘ ܠܘܒܠ ܠܗ ܡܢܗ؟ ܡܘ ܒܬ ܠܒܠܐ ܐܠܝܙܒܬ ܡܠܟܬܐ ܕEngland؟ ܡܘ ܠܘܒܠ ܠܗ ܐܘܢܣܝܣ ܡܢܗ؟ ܡܘ ܒܬ ܠܒܠܢ ܐܢܐ ܡܢܝ؟ ܡܘ ܒܬ ܠܒܠܬ ܐܢܬ ܡܢܗ؟ ܦܘܠܘܣ ܫܠܝܚܐ ܐܡܝܪܗ ܐܬܐ ܠܢ ܠܐܗܐ ܥܠܡܐ ܣܦܝܩܐ ܘܫܘܠܚܝܐ ܒܬ ܕܥܪܚ ܡܢܗ ܣܦܝܩܐ. ܚܘܝܡܘܢ ܚܛܪܓܡ ܡܘܚܒ̈ܝ. ܟܠ ܡܢܕܝ ܕܓܡܥܬ ܠܗ ܘܓܡܥܬ ܠܗ ܠܐ ܦܐܫ ܩܐ ܕܝܘܟ. ܐܢܐ ܘܐܚܬܘܢ ܒܬ ܨܠܚ ܓܘ ܚܕ، ܗܡܫܐ ܬܘܢܝܘܟ ܕܝܘܟ ܚܕ ܟܘܪܚܐ ܡܬܐ ܠܗ ܡܠܢ، ܡܨܠܝܐ ܠܗ ܓܘ ܚܕ ܐܪܥܐ، 3 ܡܬܪ̈ܐ ܠܬܚܬ، ܒܠܟܐ 1 ܡܬܪܐ ܦܪܓܐ. ܟܠܗ ܥܠܡܐ ܐܗܐ ܡܢܕܝ ܒܬ ܩܢܬ ܠܗ. ܐܝܢܐ ܩܡܘ ܠܐ ܩܢܬ ܚܝ̈ܐ ܪ̈ܘܚܢܝܐ، ܩܕ ܐܢ ܡܝܬܚ ܙܐ ܐܚܢܢ ܚܝ̈ܐ ܝܘܚ ܒܝܫܘܥ ܡܫܝܚܐ، ܕܘܠܬܐ ܕܝܢ ܝܠܗ ܡܠܟܘܬܐ ܕܫܡܝܐ. ܛܠܘܒܘܢ ܩܕܡܝܬܐ ܡܠܟܘܬܐ ܕܫܡܝܐ، ܐܚܪܢܐ ܟܠܗ ܒܬ ܦܝܫܝ ܡܘܙܝܕܐ ܩܐ ܕܝܘܟ. ܚܕܟܡܐ ܗܡܙܡܬܝ ܩܕ ܬܢܢ، ܘܡܢܕܝ ܐܚܪܝܐ ܘܒܪܙܪܥܐ ܐܚܪܝܐ ܩܡ ܝܗܒܠ ܠܗ ܡܪܢ، ܐܡܝܪܗ ܐܝܬ ܗܘܐ ܒܪܙܪܥܐ ܢܦܠ ܠܗ ܓܘ ܐܪܥܐ ܛܒܬܐ، ܐܪܥܐ ܨܦܝܝ، صالحة، fruitful. ܢܦܠ ܠܗ ܓܘ ܕܗܝ ܐܪܥܐ ܨܦܝܝ، ܫܘܪܐ ܠܗ ܒܝܗܒܐ ܩܢܝܬܐ ܒ100 ܘܒ60 ܘ30. ܐܗܐ ܝܠܗ ܗܘ ܒܪܢܫܐ ܕܟܐ ܫܡܥ ܠܗ ܗܡܙܡܢ ܕܡܪܝܐ ܘܟܐ ܩܒܠ ܠܗ، ܘܐܝܡܢ ܕܩܒܠ ܠܗ ܟܐ ܗܘܐ ܚܕܝܐ ܒܝܗ، ܟܐ ܚܙܐ ܗܝ ܡܪܓܢܝܬܐ ܒܘܫ ܓܘܪܬܐ ܐܝܟ ܕܐܡܝܪܗ ܡܪܢ ܓܘ ܡܬܠܐ ܕܝܗ ܩܐ ܕܝܢ. ܗܝ ܡܪܓܢܝܬܐ ܒܘܫ ܩܕܝܫܬܐ ܕܝܗ ܡܘܫܟܚ ܩܐ ܕܝܗ، ܩܕ ܚܙܝܐ ܝܠܗ ܐܠܗܐ ܕܝܗ ܒܗܘܝܐ ܚܒܪܐ ܡܢܗ. ܐܠܗܐ ܕܝܗ، ܦܪܘܩܐ ܕܝܗ ܒܗܘܝܐ ܥܡܗ. ܐܢ ܐܠܗܐ ܥܡܝ ܝܠܗ، ܡܢ ܡܢܝ ܒܬ ܙܕܥܢ؟ ܡܘܕܝ ܒܬ ܥܒܕ ܠܝ ܒܪܢܫܐ؟ ܐܗܐ ܝܠܗ ܡܫܝܚܐ ܐܡܝܪܗ، ܡܘܕܝ ܝܠܗ ܟܠܗ ܥܠܡܐ ܩܢܬ ܠܗ ܘܓܢܘܟ ܬܠܩܬ ܠܗ؟ ܐܝܢܐ ܐܚܢܢ ܡܘܚܒ̈ܝ، ܫܒܘܩ ܗܘܐ ܠܢ ܡܪܢ ܝܫܘܥ ܡܫܝܚܐ ܘܗܘܚ ܡܪܐ ܕܛܥܘܢܝܬܐ، ܩܕ ܠܐ ܐܚܟܝ ܫܡܥܚ ܠܗ ܗܡܙܡܢ. ܠܐ ܐܚܟܝ ܫܡܥܚ ܠܗ. ܚܬܡ ܠܗ ܡܪܢ ܐܕܝܘܡ ܐܘܢܓܠܝܘܢ ܕܝܗ ܐܡܝܪܗ، ܡܢܝ ܕܒܣܡܐ، ܡܢܝ ܕܒܥܐ ܫܡܥ، ܫܒܘܩ ܫܡܥ. So ܐܚܢܢ ܕܝܘܚ ܝܬܝܒܐ ܠܐܟܐ ܫܡܥܚ ܠܗ ܗܡܙܡܢ، ܐܝܢܐ ܠܐ ܐܡܪܚ ܡܢ ܪܒܐ ܨܦܝܝ ܗܡܙܡܢ ܡܪܢ ܫܘܩܝ. ܠܐ ܝܠܗ ܡܠܝܢܬܐ. ܐܝܢܐ ܟܡܐ ܡܢܢ ܒܬ ܕܥܪܚ ܒܬ ܦܠܚܚ ܒܕܗܘ ܡܢܕܝ ܕܡܪܝܐ ܒܝܗܒܐ ܝܠܗ ܓܘ ܗܡܙܡܢ̈ܐ ܕܝܢ، ܩܕ ܡܛܐ ܩܕܡܝܬܐ ܩܐ ܕܝܝ ܦܪܨܘܦܐܝܬ ܘܚܪܬܐ ܩܐ ܕܝܘܟܘܢ. So ܚܘܬܡܐ ܕܗܡܙܡܬܝ ܒܬ ܐܡܪܢ، ܒܪܙܪܥܐ ܢܦܠ ܠܗ ܥܠ ܡܪܙܐ ܕܐܘܪܚܐ، ܐܚܪܢܐ ܢܦܠ ܠܗ ܥܠ ܐܪܥܐ ܟܐܦܢܬܐ، ܘܐܚܪܢܐ ܢܦܠ ܠܗ ܓܘ ܟܬܘ̈ܐ، ܘܐܚܪܢܐ ܢܦܠ ܠܗ ܓܘ ܐܪܥܐ ܛܒܬܐ. ܐܢܬ ܕܝܘܬ ܝܬܝܒܐ ܠܐܟܐ، ܘܐܢܬ ܕܝܘܬ ܝܬܝܒܬܐ ܠܐܟܐ، ܡܢ ܕܐܢܝ ܐܪ̈ܥܐ ܝܘܬ؟ ܒܥܝܬ ܗܘܝܬ ܗܘ ܒܪܙܪܥܐ ܥܠ ܡܪܙܐ ܕܐܘܪܚܐ، ܝܢ ܩܝܐ، ܝܢ ܓܘ ܟܬܘ̈ܐ، ܝܢ ܓܘ ܐܪܥܐ ܛܒܬܐ؟ ܐܢܬ ܘܪܒܝܬܐ ܬܚܡܢ ܒܓܢܘܟ. ܒܬ ܚܙܢܘܟܘܢ ܒܐܘܢܐ، ܚܝܠܐ ܕܡܪܝܐ ܒܬ ܗܡܙܡܢ ܩܐ ܕܝܘܟܘܢ ܒܚܕܟܡܐ ܘܥܕܬܐ.